ພີ່ນ້ອງເອີຍເນາະ. ຊຶ່ງຄົນບ້ານເຮົາກໍເຈີແລ້ວ ນັ້ນກໍຄືບ່າວຕຽງທອງ Channel ພີ່ນ້ອງເອີຍເນາະ. ບ່າວຕຽງທອງ Channel ນັ້ນເອງ ພີ່ນ້ອງເອີຍເນາະ ເປັນຢູທູບເບີດັງທີ່ສຸດໃນປະເທດລາວ ແລະກໍລວຍທີ່ສຸດ ພີ່ນ້ອງເອີຍເນາະ. ຊຶ່ງເງິນຄຳນີ້ບໍ່ມີຮອດໝ່ອງຊິໄວ້ ພີ່ນ້ອງເອີຍເນາະ. ເພິ່ນກໍໄດ້ຊື້ທີ່ຊື້ທາງໄວ້ຫຼາຍ ພີ່ນ້ອງເອີຍ. ນີ້ເວົ້າຄວາມລວຍເພິ່ນ ພີ່ນ້ອງເອີຍເນາະ ກະຊື່ນຊົມ ແລ້ວກະຍິນດີດີໃຈນຳເນາະ ທີ່ວ່າຄົນບ້ານເຮົາມີຄວາມສາມາດ ແລະກະເຮັດໃຫ້ເຫັນ ເຮັດໃຫ້ຄົນລຸ້ນຫຼັງ ຫຼືວ່າໝູ່ຄູ່ໄດ້ເດີນຕາມເນາະ ແລ້ວກະໄດ້ເອົາເປັນແບບຢ່າງ ແບບຢ່າງທີ່ດີໄດ໋ພີ່ນ້ອງເນາະ. ຖ້າແບບຢ່າງທີ່ບໍ່ດີກໍບໍ່ເອົາຄືກັນແຫຼະພີ່ນ້ອງເອີຍ. ເຮົາຕ້ອງເອົາແບບຢ່າງທີ່ດີເນາະ ແບບຢ່າງທີ່ບໍ່ດີເຮົາກະບໍ່ເອົາຄືກັນແຫຼະເນາະພີ່ນ້ອງເນາະ. ແຕ່ວ່າຂ່າວທີ່ມັນຍັງເວົ້າກັນຢູ່ໃນໂຊຊຽວ ໃນຢູທູບນີ້ກະ ເຮົາກະຟັງ. ທັກທາຍສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີພໍ່ຕູ້ຄຳມື້ນີ້ ພີ່ນ້ອງເອີຍເນາະ ກະຢູ່ກຸງເທບມະຫານະຄອນຄືເກົ່າ ພີ່ນ້ອງເອີຍເນາະ. ມື້ນີ້ກະມາຖ່າຍບັນຍາກາດຝົນຕົກຟ້າລົງ ຢູ່ເມືອງກຸງເທບເຮົານີ້ແຫຼະ ພີ່ນ້ອງເອີຍເນາະ. ຕອນນີ້ກະລົງໜັກພໍສົມຄວນ ພີ່ນ້ອງ ແຕ່ຕອນນີ້ມັນກໍເລີ່ມເບົາບາງລົງໜ້ອຍໜຶ່ງແລ້ວ. ເມື່ອກີ້ທັງລົມທັງຝົນເນາະ ຈະຈັບໂທລະສັບອອກມາຖ່າຍໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມກະຢ້ານ ພີ່ນ້ອງເອີຍເນາະ. ທັງລົມທັງຝົນມາບຶມບັ້ມບຶມບັ້ມ ພີ່ນ້ອງເອີຍ. ແຕ່ຕອນນີ້ກໍເຫຼືອແຄ່ລະອອງຝົນຕົກນິດໆໜ້ອຍໆ ພີ່ນ້ອງເອີຍເນາະ. ແຕ່ກໍທຳໃຫ້ການໄປມາລຳບາກແດ່ຈັກໜ້ອຍໜຶ່ງ ພີ່ນ້ອງເອີຍເນາະ ເພາະວ່າມັນເປື້ອນມັນປຽກແລ້ວ ພີ່ນ້ອງ ຝົນຕົກ ມັນກະທຳໃຫ້ຖົນລື່ນນຳແດ່ເນາະ ເພາະວ່າຝົນຕົກກະ ການຂັບຂີ່ກະລະມັດລະວັງເດ້ພີ່ນ້ອງເອີຍ. ໂອ້ເນາະ ຕອນນີ້ກະຂັບໄວເດ້ພີ່ນ້ອງ ຊອຍນີ້ນະ. ໄປ ດຽວຕູ້ຄຳຈະພາ FC ພໍ່ແມ່ພີ່ນ້ອງໄປເບິ່ງຄອງນ້ຳເນາະພີ່ນ້ອງເນາະ. ສັງເກດເບິ່ງວ່າຢູ່ໄທກັບຢູ່ທາງອື່ນເປັນຈັ່ງໃດພີ່ນ້ອງເອີຍເນາະ. ນີ້ພີ່ນ້ອງ ບ້ານເພິ່ນນີ້ຊິມີຄອງເດ້ ນີ້ມີຄອງນ້ຳ ຄືນ້ຳນີ້ຊິອ້ອມເບິດເລີຍພີ່ນ້ອງ ຊິເລາະອ້ອມທົ່ວເບິດເລີຍນີ້ ເຫັນບໍ່? ທໍ່ນີ້ຄືວ່າຈະເປັນທໍ່ຫຍັງ ລ້າງຈານລ້າງຫຍັງ ນ້ຳໄອເສຍ ນ້ຳເສຍຫັ້ນແຫຼະເນາະ ລົງຖິ້ມລົງຄອງນີ້ເບິດພີ່ນ້ອງເອີຍ. ຖິ້ມລົງຄອງນີ້ເບິດ ເຫັນບໍ່ພີ່ນ້ອງ? ເປັນຕຶກ ຕຶກນີ້ກະພຸ້ນ ລົງຄອງນີ້ເບິດພີ່ນ້ອງ ເຫັນບໍ່? ບ້ານເຮົາບໍ່ໄດ້ມີເດ້ພີ່ນ້ອງ ບ້ານເຮົານີ້ ໝູ່ບ້ານຕູ້ຄຳແຮງກະເຕັກ ບໍ່ມີຄອງນ້ຳເລີຍ. ຄືນ້ຳນີ້ປ່ອຍໃຫ້ມັນໄຫຼລົງແບບວ່າ ໃຫ້ມັນທຳລາຍເຊາະທາງເຊາະຫຍັງລົງໄປ ທາງນີ້ກໍເຮັດຊຸປີພີ່ນ້ອງເອີຍເນາະ ບ້ານຕູ້ຄຳ. ແຕ່ວ່າດຽວນີ້ກໍກຳລັງເທປູນ ເທພື້ນເນາະ ເທທາງຢູ່ ກໍຕິດຕາມເບິ່ງວ່າຈະເປັນຈັ່ງໃດຮອດໃສເນາະພີ່ນ້ອງເອີຍ. ພີ່ນ້ອງເອີຍ ມື້ນີ້ຕູ້ຄຳກໍມີຂ່າວມາຝາກນຳແດ່ມື້ນີ້ ກະຂ່າວກ່ຽວກັບເລື່ອງແນວແບບວ່າເຕືອນໄພມິດສາຊີບພີ່ນ້ອງເອີຍເນາະ. ເພາະວ່າທາງບ່າວຕຽງກໍໄດ້ເຈີແລ້ວພີ່ນ້ອງ ໂດນແລ້ວເນາະ 4 ວັນທີ່ແລ້ວແຫຼະ ຕູ້ຄຳກໍເພິ່ງເຫັນເພິ່ນໄດ້ຖືກມິດສາຊີບແຮັກເພຈເພິ່ນໄປພີ່ນ້ອງເອີຍເນາະ. ແຮັກເພຈເພິ່ນໄປ ກໍຂໍສະແດງຄວາມເສຍໃຈນຳເນາະ ທີ່ວ່າເຮົາສ້າງມາກວ່າຊິຮອດພີ້ ຄົນຕິດຕາມຮອດພີ້ກະບໍ່ໄດ້ແມ່ນໜ້ອຍເນາະ ນີ້ພີ່ນ້ອງ ກະບໍ່ໄດ້ແມ່ນໜ້ອຍ ແຕ່ມາຖືກຄົນແຮັກໄປນີ້ກະ ໂອ້ຍ ພີ່ນ້ອງເອີຍເນາະ. ນີ້ແຫຼະ ຕ້ອງລະວັງພີ່ນ້ອງ ມິດສາຊີບເນາະ ມິດສາຊີບກໍຫຼາຍ ມິດສາຊີບນີ້ຫຼາຍນະພີ່ນ້ອງ ມິດສາຊີບເກັ່ງເນາະ ພີ່ນ້ອງກໍເກັ່ງ ເພາະວ່າເພິ່ນແຮັກໄດ້ເຮັດໄດ້ພີ່ນ້ອງເອີຍເນາະ ແຮັກໄດ້ເຮັດໄດ້ເບິດ ຖືວ່າເກັ່ງເນາະ ຮູ້ລະຫັດ ລາຍລະອຽດກໍຄືບ່າວຕຽງເວົ້າຫັ້ນແຫຼະພີ່ນ້ອງເອີຍເນາະ. ເພິ່ນກໍຊິບອກວ່າຄລິບຂອງຄຸນ ຜິດກົດຊຸມຊົນ ຈັ່ງຊັ້ນຈັ່ງຊີ້ ໃຫ້ກອກຂໍ້ມູນອີ່ຫຍັງໄປໃຫ້ເພິ່ນ ໄມ່งั้ນຈະຖືກປິດກັ້ນອີ່ຫຍັງປະມານນີ້ເນາະ. ສົ່ງລະຫັດ TikTok YouTube ໄປ ບ່າວຕຽງກະເສຍໂງ່ ເວົ້າງ່າຍຊະເນາະ ເສຍໂງ່ ຫຼືວ່າຮູ້ເທົ່າບໍ່ເຖິງການ ແລ້ວກະບໍ່ເຄີຍຄິດ. ລາວກະວ່າລາວລະວັງມາກທີ່ສຸດຢູ່ ລາວວ່າ ລະວັງມາຕະຫຼອດ ລະວັງກັບສິ່ງນີ້ ແຕ່ສຸດທ້າຍກະມາເຈີຊະເອງ ລາວວ່າ ເພາະວ່າເຫັນຫຼາຍໆເນາະ ຫຼາຍໆຄົນ ຫຼາຍໆຊ່ອງໂດນ ພີ່ນ້ອງເອີຍ. ແຕ່ຕູ້ຄຳກະເຄີຍຄິດເນາະ ຄິດແລ້ວກະເຫັນໃນຊ່ອງຄົນອື່ນ ຫຼືວ່າໃນທີ່ໂລກໂຊຊຽວເຂົາແຊກັນຫັ້ນແຫຼະເນາະ. ແຕ່ກະຄິດຢູ່ວ່າ ໂອ້ ເນາະ ຖ້າຄົນດັງໆ ມີຄົນຕິດຕາມຫຼາຍເນາະ ອາດຊິເປັນແນວນີ້ກໍແມ່ນອີ່ຫຼີພີ່ນ້ອງເອີຍເນາະ. ຕອນແລກພີ່ນ້ອງ ຕູ້ຄຳຕົກໃຈພີ່ນ້ອງເອີຍ ຕົກໃຈແຮງເລີຍ ເຫັນອັນ ມີທ່ານໜຶ່ງເນາະ ຫຼືວ່າຜູ້ໜຶ່ງ ຄົນຜູ້ໜຶ່ງພີ່ນ້ອງ ທ່ານໜຶ່ງ ລາວໄດ້ລົງຄລິບ ລາວໄດ້ລົງຄລິບພີ່ນ້ອງເອີຍເນາະ ລົງຄລິບໄວ້ວ່າ ເສັດແລ້ວ ບ່າວຕຽງໂດນແລ້ວ ເພິ່ນວ່າເນາະ. ຫຶ ວ່າ ຄິດວ່າບ່າວຕຽງຖືກຈັບພີ່ນ້ອງ ຄິດວ່າບ່າວຕຽງຖືກຈັບແລ້ວ ເພາະວ່າມັນກໍມີຂ່າວອອກມາເນາະ ຂ່າວອອກມາວ່າບ່າວຕຽງຍັກຍອກເງິນ ຟອກເງິນ ຫຼືວ່າຮັບບໍລິຈາກຜິດກົດໝາຍອີ່ຫຍັງນີ້ແຫຼະເນາະ ທີ່ຕາມທີ່ຂ່າວມັນອອກມາຫັ້ນແຫຼະພີ່ນ້ອງເອີຍ. ຕູ້ຄຳກໍຄິດວ່າຖືກຈັບແນວນັ້ນພີ່ນ້ອງເນາະ. ຕູ້ຄຳກໍ ຫຶ ມັນເລື່ອງຈິງບໍ່ນີ້? ສິ່ງທີ່ເຮົາຄິດ ສິ່ງທີ່ເຮົາຕິດຕາມມານີ້ ມັນເກີດຂຶ້ນອີ່ຫຼີເຫາະ ຈິງເຫາະ? ຕູ້ຄຳກໍເລີຍເຂົ້າເບິ່ງພີ່ນ້ອງ ເຂົ້າເບິ່ງກໍທຳໃຫ້ຮູ້ວ່າບໍ່ແມ່ນເນາະ. ເພິ່ນຖືກແຮັກພີ່ນ້ອງເອີຍ ຖືກແຮັກເພຈ ບໍ່ແມ່ນອັນຖືກຈັບເດີພີ່ນ້ອງ. ຕູ້ຄຳຕົກກະຈາຍເບິດພີ່ນ້ອງເອີຍເນາະ. ກະນຳເລື່ອງນີ້ມາເວົ້າມາຄຸຍນຳກັບ FC ຂອງຕູ້ຄຳເນາະ. ກົດໄລກົດແຊໄປພີ່ນ້ອງ ເພື່ອເຕືອນໄພທຸກຄົນເນາະ. ມິດສາຊີບດຽວນີ້ມັນເຮັດໄດ້ທຸກກໍລະນີ ທຸກຮູບແບບພີ່ນ້ອງເອີຍເນາະ. ວ່າຊິຢູ່ໃນດ້ານມືດ ດ້ານແຈ້ງ ດ້ານສະຫວ່າງ ດ້ານໂລກໂຊຊຽວ ຫຼາຍຢ່າງຫຼາຍທາງພີ່ນ້ອງເອີຍ. ກະຕັກເຕືອນກັນໄປ ແຊກັນອອກໄປເນາະ ເພື່ອເປັນຄວາມຮູ້ ແລ້ວກະໄດ້ລະມັດລະວັງພີ່ນ້ອງເອີຍເນາະ. ຊຶ່ງຄົນບ້ານເຮົາກໍເຈີແລ້ວ ນັ້ນກໍຄືບ່າວຕຽງທອງ Channel ພີ່ນ້ອງເອີຍເນາະ. ບ່າວຕຽງທອງ Channel ນັ້ນເອງພີ່ນ້ອງເອີຍເນາະ ເປັນຢູທູບເບີດັງທີ່ສຸດໃນປະເທດລາວ ແລະກໍລວຍທີ່ສຸດພີ່ນ້ອງເອີຍເນາະ. ຊຶ່ງເງິນຄຳນີ້ບໍ່ມີຮອດໝ່ອງຊິໄວ້ພີ່ນ້ອງເອີຍເນາະ. ເພິ່ນກໍໄດ້ຊື້ທີ່ຊື້ທາງໄວ້ຫຼາຍພີ່ນ້ອງເອີຍ. ນີ້ເວົ້າຄວາມລວຍເພິ່ນພີ່ນ້ອງເອີຍເນາະ ກະຊື່ນຊົມ ແລ້ວກະຍິນດີດີໃຈນຳເນາະ ທີ່ວ່າຄົນບ້ານເຮົາມີຄວາມສາມາດ ແລະກະເຮັດໃຫ້ເຫັນ ເຮັດໃຫ້ຄົນລຸ້ນຫຼັງ ຫຼືວ່າໝູ່ຄູ່ໄດ້ເດີນຕາມເນາະ ແລ້ວກະໄດ້ເອົາເປັນແບບຢ່າງ ແບບຢ່າງທີ່ດີໄດ໋ພີ່ນ້ອງເນາະ. ຖ້າແບບຢ່າງທີ່ບໍ່ດີກໍບໍ່ເອົາຄືກັນແຫຼະພີ່ນ້ອງເອີຍ. ມັນຕ້ອງເອົາແບບຢ່າງທີ່ດີເນາະ ແບບຢ່າງທີ່ບໍ່ດີເຮົາກະບໍ່ເອົາຄືກັນແຫຼະເນາະພີ່ນ້ອງເນາະ. ແຕ່ວ່າຂ່າວທີ່ມັນຍັງເວົ້າກັນຢູ່ໃນໂຊຊຽວ ໃນຢູທູບນີ້ກະ ເຮົາກະຟັງຫູໄວ້ຫູເນາະ ກະບໍ່ພາວວ່າເຊື່ອວ່າແມ່ນອີ່ຫຼີບໍ່ ແທ້ບໍ່ເນາະພີ່ນ້ອງເນາະ. ຄົນເຮົາມັນກະມີກັນທຸກຄົນຫັ້ນແຫຼະພີ່ນ້ອງເອີຍເນາະ ຄວາມດີ ແລະ ຄວາມບໍ່ດີພີ່ນ້ອງເອີຍ ມີກັນເບິດທຸກຄົນ ບໍ່ໄດ້ວ່າຊິບໍ່ມີ. ເອົາ ພີ່ນ້ອງ ມື້ນີ້ຕູ້ຄຳກໍຖ່າຍບັນຍາກາດໃຫ້ເບິ່ງນຳ ແລ້ວກໍເລົ່າເລື່ອງຊີວິດ ຫຼືວ່າເລົ່າປະສົບການເນາະ ທີ່ເປັນຢູ່ເຈີຢູ່ມາແບບນີ້ແຫຼະພີ່ນ້ອງເອີຍ. ເຫັນບໍ່ ຝົນຕົກຟ້າລົງກະແນວນີ້ແຫຼະເນາະ ຝົນຕົກໄດ໋ພີ່ນ້ອງເອີຍ. ກຸງເທບມະຫານະຄອນ ກະນຳເອົາເລື່ອງລາວຂອງບ່າວຕຽງມາເລົ່າມາເວົ້າສູ່ຟັງພີ່ນ້ອງເອີຍເນາະ. ກະບໍ່ພາວວ່າກັນເດ້ພີ່ນ້ອງເອີຍເນາະ ບາງເທື່ອຕູ້ຄຳກະບໍ່ໄດ້ມີເຈດຕະນາທີ່ຈະເວົ້າເຖິງເພິ່ນດອກພີ່ນ້ອງເອີຍ ແຕ່ວ່າອອກມາເຕືອນໄພເນາະ ອອກມາເຕືອນໄພຜູ້ທີ່ມີເພຈດັງໆເນາະ ມີເພຈດັງໆ ແລ້ວກະມີຊື່ສຽງຫັ້ນແຫຼະພີ່ນ້ອງເອີຍເນາະ ທີ່ເຈີແບບນີ້ ມີຊື່ສຽງດັງໆ ແລ້ວກະເຈີແບບນີ້ ກະກົດແຊໄປພີ່ນ້ອງ ເພື່ອເຕືອນໄພ ເພື່ອໃຫ້ໄດ້ຮູ້ກັນເບິດທຸກຄົນເນາະ ແລ້ວກໍແຊໄປ ການເຕືອນ. ໂອ້ ມີຫຍັງພີ່ນ້ອງນະ? ອໍ ແລ່ນພີ່ນ້ອງເອີຍເນາະ ແຕ່ວ່າຕົວເງິນຕົວທອງຄືລອຍເຂົ້ານີ້ແດ່ເມື່ອກີ້ ເຫັນບໍ່ພີ່ນ້ອງ ເຈົ້າເຫັນບໍ່? ບ້ານເພິ່ນເນາະ ບໍ່ທຳມະດາເລີຍພີ່ນ້ອງເອີຍ ມີຄອງນ້ຳຄອງຫຍັງ. ເອົາ ນັ້ນແຫຼະພີ່ນ້ອງເອີຍ ຄືຕູ້ຄຳເວົ້າຫັ້ນແຫຼະເນາະ ຄົນເຮົາພີ່ນ້ອງ ຄົນເຮົາມັນບໍ່ດີສະເໝີໄປ ແລະກະບໍ່ຊົ່ວສະເໝີໄປເນາະ. ຢ່າຟ້າວຕັດສິນກັນພີ່ນ້ອງເອີຍ ເພາະວ່າຄົນເຮົາມັນກະພິກຜັນໄດ້ຕະຫຼອດເວລາເນາະ ຊີວິດພີ່ນ້ອງເອີຍ. ເຮີ້ຍ ມື້ນີ້ກະບັນຍາກາດກະຝົນຕົກ ພາຍຸເຂົ້າເນາະ ບັດທາງບ້ານເຮົາບັດໜາວເພິ່ນວ່າພີ່ນ້ອງເອີຍ ໜາວ ລົມໜາວມາວ່າຊັ້ນເນາະ. ທາງຕູ້ຄຳບັດຝົນຕົກພີ່ນ້ອງເອີຍເນາະ ທາງປະເທດໄທນີ້ຝົນຕົກເດີພີ່ນ້ອງເດີ ກຸງເທບມະຫານະຄອນ. ເລື່ອງແຜ່ນດິນໄຫວຫັ້ນກະໄດ້ລະບຸຂ່າວ ຫຼືວ່າຕິດຕາມຂ່າວໄປຫັ້ນກະຍັງຄົ້ນຫາຄົນທີ່ຖືກຕຶກຖະຫຼົ່ມທັບຫັ້ນຍັງບໍ່ເບິດຢູ່ພີ່ນ້ອງເອີຍເນາະ. ເຈີເປັນບາງສ່ວນ ບາງຄົນກະເຈີຍັງລອດຊີວິດນີ້ກະມີ ຜູ້ເສຍກະມີເນາະ ກໍຂໍສະແດງຄວາມເສຍໃຈນຳທີ່ເຈີເຫດການແບບນີ້ພີ່ນ້ອງເອີຍເນາະ. ກໍຂໍສະແດງຄວາມເສຍໃຈນຳຫຼາຍໆ ກັບຜູ້ທີ່ສູນເສຍຄອບຄົວທີ່ທຳມາຫາກິນສ້າງ ຫາເງິນຫາຄຳສົ່ງ ຫາເງິນຫາຄຳສົ່ງໃຫ້ພໍ່ແມ່ເນາະພີ່ນ້ອງ. ແຕ່ສຸດທ້າຍກໍຕ້ອງມາເຈີແບບນີ້ ປາດ ພີ່ນ້ອງເອີຍ ຜູ້ ຄວາມເສຍໃຈນຳ ແຕ່ມັນກະຕ້ອງເຈີທຸກຄົນພີ່ນ້ອງເນາະ. ນີ້ພີ່ນ້ອງ ປະເທດເພິ່ນນີ້ ຕົວນີ້ ອັນນີ້ກໍຫຼາຍພີ່ນ້ອງເອີຍເນາະ ຕົວເງິນຕົວທອງນີ້ ປາດ ຕະຂວດກໍເອີ້ນພີ່ນ້ອງ ຜູ້ ມັນຊິຂຶ້ນໄດ້ພີ່ນ້ອງ ເບິ່ງດູມັນຊິຂຶ້ນໄດ້ບໍ່. ໂອ້ ພີ່ນ້ອງ ໂອ້ ຂຶ້ນໄດ້ເສີຍພີ່ນ້ອງ ເບິ່ງນະ ຫັ້ນນະ ຫັ້ນນະ ອໍ ໂອ້ ພີ່ນ້ອງ ອໍ ຂຶ້ນໄດ້ເສີຍພີ່ນ້ອງເອີຍ. ຕົວເງິນຕົວທອງ ຂຶ້ນນັ່ງໂຍຄໍຢູ່ພຸ້ນນະພີ່ນ້ອງ. ອໍ ຫັ້ນແຫຼະພີ່ນ້ອງເອີຍເນາະ ຄືຕູ້ຄຳເວົ້າຫັ້ນແຫຼະ ກະສະແດງຄວາມເສຍໃຈນຳ. ມື້ນີ້ພີ່ນ້ອງກະຝົນຕົກເນາະ. ໂອເຄ FC ທຸກຄົນ ເບິດທຸກຄົນທຸກທ່ານ ຕູ້ຄຳກໍຊິໄດ້ຂໍຕົວຈົບຄລິບ ອຳລາພາຈາກພໍ່ແມ່ພີ່ນ້ອງໄປເນາະ. ຂໍຂອບບຸນຂອບຄຸນຫຼາຍໆ ພີ່ນ້ອງທີ່ເຂົ້າມາເບິ່ງມາຊົມເນາະ ແລ້ວກໍກົດໄລກົດແຊໃຫ້ ກົດ Subscribe ກົດຕິດຕາມ ກົດເບິ່ງໂຄສະນາ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ສຳລັບຄລິບນີ້ ຕູ້ຄຳກໍຂໍຕົວອຳລາພາຈາກພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.